بسم الله الرحمن الرحيم. الحمد لله رب العالمين، والصلاة والسلام على نبينا محمد وعلى آله وصحبه أجمعين. أما بعد. ክቡራት ሰማዕትና፣ السلام عليكم ورحمة الله وبركاته። ትሕዝቶና ብዛዕባ ሲራ ምን ኑር ይበሃል፣ ቂራኣ ካብ ሰሒሕ አልቡኻሪ። እንዳንበብና እቲ ዛንታ ናይ ሰይድና መሐመድ ሰለላሁ ዐለይሂ ወሰለም ካብ ሰሒሕ አልቡኻሪ እንዳወሰድና ንመሃር ማለት እዩ። ወክሳዕ ሕጂ ኣብ ኪታብ አልኢማን ኣለና፣ ባብ መን ከሪሀ አን የዑደ ፊል ኩፍር፣ ቁጽሪ ሐዲስ 21። ይብል الإمام البخاري رحمه الله تعالى: حدثنا سليمان بن حرب قال حدثنا شعبة عن قتادة عن أنس رضي الله تعالى عنه عن النبي صلى الله عليه وسلم قال: ثلاث من كن فيه وجد حلاوة الإيمان: من كان الله ورسوله أحب إليه مما سواهما، ومن أحب عبدا لا يحبه إلا لله، ومن يكره أن يعود في الكفر بعد إذ أنقذه الله كما يكره أن يلقى في النار. ثلاث من كن فيه من حلاوة الإيمان: من كان الله ورسوله أحب إليه مما سواهما، ومن أحب عبدا لا يحبه إلا لله، ومن يكره أن يعود في الكفر بعد إذ أنقذه الله كما يكره أن يلقى في النار. ክቡራት ሰማዕትና፣ እዚ ሐዲስ እዚ ብዛዕባ ናይ ኢማን እዩ ዝዝክር ዘሎ። ወዲ ሰብ ኢማኑ ክብ እንድሕር ኢሉ፣ ብጣዕሚ መሓባ ናይ ረብን መሓባ ናይ ረሱልን ሰለላሁ ዐለይሂ ወሰለም እቲ ቀዳማይ ነገር እዩ ዝገብሮ። ማለት ረብን ረሱልን መሓብኦም ልዕሊ መሓባ ኩሉ ነገር እዩ። ድሕሪኡ ዝኾነ ሰብ ክፈትዎ እንከሎ ሊላሂ ተዓላ ኢሉ ክፈትዎ ኣለዎ። ኣብዚ ደረጃ እዚ እንድሕር በጺሑ ኢማኑ ላዕሊ ኮይኑ ኣሎ ማለት እዩ። ከምኡ እውን ድሕሪ እስልምና ካብ ኩፍሪ ምድሓን፣ ካብ ሽርኪ ምርሓቕ፣ ጣዕሚ ናይ እስልምና ምስ ረኣየ፣ በፍጹም ኣብቲ ዝነበሮ ጌጋ ክምለስ ኣይክእልን እዩ። ወይ ከዓ ክምለስ በፍጹም ኣይደልይን እዩ። ሓዊ ጀሃነም ክኣቱ ይሕሾ ካብ ኣብቲ ኩፍሪ ክምለስ። እዚ እቲ ትርጉም ብሓፈሽኡ ናይዚ ሓዲስ እዚ ንሕና ብዛዕባኡ ንዛረብ ዘለና ማለት እዩ። ወመጅልስ ናይ ኣህለል ዕልሚ ስለ ዝኾነ፣ እቲ ከምቲ ዘልመድናኩም ብዛዕባ ነዚ ሓዲስ እዚ ካልእ ከ ዑለማ ዘኪሮሞ ዶ ወላ ኣይዘከርዎን? ነዚ ነገር እዚ ክንገልጽ ከኣ ብስሚላህ ኢልና ክንኣቱ ኢና ንብለኩም። እዚ ከኣኒ ከምቲ ቅድሚ ሕጂ ዝበልናኩም ተኽሪጅ ኣልኣሓዲስ ዝብልዎ። እወ፣ ተኽሪጅ ኣልኣሓዲስ ኢና ንብለኩም ዘለና ማለት እዩ። ሕጂ እዚ ሓዲስ እዚ ኢማም ኣልቡኻሪ ቁጽሪ 16 እውን ዘኪርዎ ነይሩ። ኣብኡ ኸዓ ሸሪሕናዮ ኢና። ወብተወሳኺ ድማ ብቁጽሪ 6041 ከኣ ዘኪርዎ። እንታይ ይብል? عن أنس بن مالك رضي الله تعالى عنه قال: قال النبي صلى الله عليه وسلم: لا يجد حلاوة الإيمان حتى يحب المرء لا يحبه إلا لله، وحتى أن يقذف في النار أحب إليه من أن يرجع إلى الكفر بعد إذ أنقذه الله، وحتى يكون الله ورسوله أحب إليه مما سواهما. ኣብዚ ርዋያ እዚኣ ንርኢ፣ الإمام البخاري رحمه الله في حديث أنس، እቲ ቃል لا يجد حلاوة الإيمان حتى يحب المرء لا يحبه إلا لله። ብዛዕባ መሓባ ኣብ መንጎ ክልተ ኣሕዋት ቀዳማይ ገይርዋ ኣሎ። ካልኣይ ከኣኒ ኣብ ሓዊ ጀሃነም ክኣቱ ይሕሾ ካብ ኣብ ኩፍሪ ንኽምለስ። መበል ሳልሳይቲ ደረጃ ድማ ክፈቱ እንከሎ ከኣኒ ረብን ረሱልን እቲ ዝለዓለ ፍቕሪ፣ እቲ ዝለዓለ መሓባ ክኸውን ኣለዎ። ወብድሕሪኦ መሓባ ዝልዕል፣ ካብዚ ዝልዕል መሓባ የለን። حتى يكون الله ورسوله أحب إليه مما سواهما። እቲ ዝለዓለ መሓባ፣ እቲ ዝለዓለ ፍቕሪ لله ولرسوله ክኸውን ኣለዎ። ኢዘን እዚ እቲ ጥቕሚ ናይ ተኽሪጅ ኣሓዲስ ክንርኢ ከለና ሕጂ፣ ማለት፣ እዘን ሰለስተ እዚኣተን ብሓደ ደረጃ ተረኺበን ኣለዋ ማለት እዩ። እቲ ደረጃ ናተን፣ እቲ ኣገዳሲ ናተን ብምዃነን፣ ወላ أن يكون الله ورسوله أحب إليه مما سواهما፣ ወላ ድሕሪት ተመጸት እዛ ቃል እዚኣ ወይ ቀዳማይ ተመጸት፣ ኩሉ ደረጃአን ሓደ ማለት እዩ። ከምኡ እውን ንወዲ ሰብ ክፈቱ እንከሎ በርዱ ኣብ ሓደ ደረጃ ማለት እዘን ሰለስተ እዚኣተንሲ ብሓንሳእ ክመጻ ኣለወን፣ ምእንትን እቲ ወዲ ሰብ ጣዕሚ ናይ ኢማን ኣብ ልቡ ክፈልጥ ወይ ኣብ ልቡ ክረኽቦ ማለት እዩ። እቲ ኢማን መቐረት ኣለዎ፣ ጣዕሚ ኣለዎ፣ ሓላዋ ኣለዎ። ሓላዋ ሕጂ ዝኾነ ነገር መቐረት ዘለዎ ሓላዋ ትብል። ሽኮር ሓላዋ ኣለዎ፣ መዓር ሓላዋ ኣለዎ፣ ጥዑም ጥዑም ይጥዕመካ። እዚ ሕስየን ክኸውን ከሎ፣ ማዕነውየን ድማ ኣሎ፣ በርዱ ጣዕሚ ዘለዎ። ስለዚ ኣብዚ ሓዲስ እዚ ሓንሳብ ሓንሳብ ይብል፣ أن يكون الله ورسوله أحب إليه مما سواهما، وأن يحب المرء لا يحبه إلا لله، وأن يكره أن يقذف، وأن يكره أن يعود في الكفر كما يكره أن يقذف في النار። ሓንሳብ ሓንሳብ ድማ ብለካ፣ أن يحب المرء لا يحبه إلا لله። ኢዘን ብኸምዚ ተጀሚረን ወላ ብኸምዚ ተጀሚረን ኩለን ሓደን እየን ንብለኩም። በርዱ እዚ ሓዲስ እዚ ኣልኢማም ሙስሊም እውን ዘኪርዎ ኣብ መጽሓፉ፣ ኣገዳሲ ሓዲስ ከም ምዃኑ ይረጋግጸልና ማለት እዩ። ቡኻሪ ወሙስሊም ድሕሪ ደኣ ዘኪሮም ሓዲስ፣ ነቕ ዘይብል ሓዲስ ማለት እዩ። قال الإمام مسلم رحمه الله تعالى: حدثنا إسحاق بن إبراهيم ومحمد بن يحيى بن أبي عمر ومحمد بن بشار جميعا عن الثقفي قال ابن أبي عمر: حدثنا عبد الوهاب عن أيوب عن أبي قلابة عن أنس። እዚ ንሕና ንዝክሮም ዘለና እዞም ዑለማ እዚኣቶም፣ እቲ መሰረት ሃይማኖትና ብኸመይ ኢሉ ከም ዝመጸ ክነረጋግጽ ኢልና ኢና። እዚ ኸኣ ደጋጊምና ዘኪርናልኩም ኔርና፣ ክቡራት ሰማዕትና። ንምንታይ እዩ ሓውና ብርሃንሲ እዞም ዑለማ ዝዝክር ዓን፣ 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 ንምንታይ እንታይ ክንጥቀም ኢና ብዝብል ቃል ኣብ ልብኹም እንተ ደኣ መጺኡ፣ መልሲ ናይዚ ሃይማኖትና ብኸምዚ እዩ በጺሕና። እዚ ቃል እዚ ብእከለ ወዲ እከለ ወዲ እከለ ክንብል ከለና፣ ብመሰረቱ ነቕ ዘይብል ቃል ከም ምዃኑ ይረጋገጽ። ስኢልካ ሓላፋይ መንገዲ ኣይኮነን። ረሱል ከምዚ ኢሉ ክነግረና ከሎ ክንቅበሎ ኣይኮናን። ላኪን ረሱል ከምዚ ኢሉ ክብለና ከሎ፣ እዚ ዝበለ ተዋይ እዩ፣ መን እዩ፣ ጥዑይ ድዩ፣ ሕሙም ድዩ፣ ጽሉል ድዩ፣ ፋስቅ ድዩ፣ ሳልሕ ድዩ፣ እዚ እዩ እቲ ሃይማኖት ናህና ክንዝክር ከለና። እዚ እቲ ቀንዲ መዘከሪ። ካልኣይ ድማኒ ንዝክሮም ንምንታይ? ለኣኑ ጽዒሮም ንሳቶም ሃይማኖትና ከፍልጡና ክኢሎም። ፈቲ ዋጅብ ናህና ክንዝክሮም ወረሒመሁላህ ከኣ ዳበልና ዱዓ እንዳገበርና ከኣኒ ዱዓ ክንገብረሎም። ስለዚ እዚ ነገር እዚ ስብሓንላህ ተማሃሮ እንከለና ንብል ኔርና ኣየድልን እዩ። በቃ ኸላስ እዚታት ተጻሒፉ እዩ፣ ኣብ መጻሕፍቲ ኣሎ፣ ኣየድልየናን እዩ እዚ። ዓን ኣነስ ኢልና ጥራይ ንጀምር ንብል ኔርና። ስብሓንላህ ሎሚ ኢማን ደይብሎም ረቢ ደይፈርሑ ሰባት ነዚ መጻሕፍቲ ክወቕስዎ ጀሚሮም። ነዚ መጻሕፍቲ ያኒ ክነቕፍዎ ጀሚሮም። እዚ መጽሓፍቲ እዚ ድሕሪ መጽሓፍ ናይ ቁርኣን ከሪም፣ ሰሒሕ ኣልቡኻሪ ወሰሒሕ ሙስሊም ነቕደ ይብል እዩ። እቶም ዝሸረሕዎ ድማ በዓል ኣልኢማም እብን ሓጀር ወልኢማም ሙስሊም ወገይርሁም፣ እዚኣቶም ኩሉ ሸርሒ ዝሃቡ ድማ ዓበይቲ ዑለማ እዮም። ሕጂ እዚኣቶም ጸላእቲ ናይ እስልምና፣ ኣነ ጸላእቲ እየ ድብሎም፣ ወላ 10 ሻዕ ሸይኻት ይኹኑ፣ ጸላእቲ ናይ እስልምና እየ ድብሎም። ንምንታይ? ነዚ ቃል እዚ፣ ነዚ ሸኽ እዚ ክዋግኡ እንከለዉ፣ ነቲ ቃል ናይ ሰይድና መሓመድ ይዋግኡ ኣለዉ ማለት እዮም። ወሰሒሕ ኣልቡኻሪ፣ ሰሒሕ ሙስሊም እንተ ደኣ ነጺግናዮ፣ ብኸመይ ጌርና ደኣ ክንሰግድ ኢና፣ ክንጸውም ኢና፣ ዲንና ከመይ ጌርና ክንፈልጥ ኢና፣ መርዓ፣ ፍትሕ፣ ምዕዳግ፣ ምሻጥ፣ ምውጋእ፣ ኩሉ ነገራት ናይ እስልምና ኣብ ሰሒሕ ኣልቡኻሪ፣ ሰሒሕ ሙስሊም እዩ ዘሎ። በበዓል ኣልኢማም እብን ሓጀር ረሒመሁላህ ንዓኣቶም ድሕሪ ደኣኒ ወቂስናዮም፣ ወልኢማም ኣነወዊ ድሕሪ ደኣ ወቂስና፣ ነዚ ሃይማኖት እዚ ነጥፍእ ኢና። ሎሚ ድማ ነዚኣቶም ስቕ ኢልና እንድሕር ርኢናዮም፣ ጽባሕ ንግሆ ከኣኒ ናብ ቁርኣን ከሪም ድማ ክኣትዉ እዮም። ስለዚ እዚኣቶም ጸላእቲ ናይ እስልምና እዮም። እዚኣቶም ሙናፊቂን እዮም። ብገንዘብ ዝተገዝኡ ሰባት እዮም። ነዚ ዲን ኣልእስላም ንኸጥፍኡ ኢሎም እዮም። ኣንቲ ሰብ ብዲን ኣልእስላም ሰጢሩ ክሕዝ ስለ ዝደለየ፣ ሰብ ድማ ናብ ረቢ ይምለስ ስለ ዘሎ፣ እዚ ነገር እዚ ደስ ስለ ዘይብሎም፣ እምበኣር መን እዩ ኣብ ሓቂ ዝመርሖም ዘሎ እስኪ ንርኣይ ኢሎም ሰበሉ ረኺቦም፣ ድሕሪ ቁርኣን ከሪም፣ ሰሒሕ ኣልቡኻሪ ወሰሒሕ ሙስሊም። እዚ ኸ መን ሸሪሕዎ? እዚ ክቱብ እዚ ሸሪሕዎ ኣልኢማም እብን ሓጀር ወልኢማም ኣነወዊ። እቶም ዝበለጹ ዝሸርሑ እዚኣቶም እዮም። እምበኣር በልዎም ነዚኣቶም። ኣልኢማም እብን ሓጀር ከምዚ ከምዚ ኢኩም በልዎም። ኣልኢማም ሙስሊም ከ ከምዚ ከምዚ ኣለዎ ሕማቕ በልዎ ይበሃል። ሓታ ከማን ንሸኽ ኣልእስላም እብን ተይሚያ፣ እዚ ሰብ እዚ ስብሓንላህ፣ እቲ ንቡዋ ተወዲኡ ደኣ ኮይኑ እምበር ነቢ ምኾነ ነይሩ። በቲ ዓብዪ ዕልሚ ረቢ ዝሃቦ ሸኽ ልእስላም እብን ተይሚያ፣ እንሻኣላህ ግዜ ረቢ ተሂብና ብዛዕባ ዛንትኡ መን ብምዃኑ ክንገልጽ ኢና። ሕጂ ነዚ ሰብኣይ እዚ ለይትን ቀትርን ይዋግእዎ ጸላእቲ። ነዚ ሰብ እዚ ቅድሚ 800 ዓመት ሞይቱ፣ ክሳዕ ሎሚ ይዋጋእ ኣሎ። ዓልም ስለ ዝኾነ፣ ወስለ በቲ ትምህርቱ ረበል ዓለሚን በረካ ገይሩሉ ወፋሕፋሕ ኣቢልዎ ኣብ ኩሉ ዓለም። ዓላ ፊክራ ረቢ እቲ ንትምህርቲ በረካ ድህብ። ሰብ እዚ ተዛሪቡ ሞይቱ ሰብ እዩ ፊኒሃያ። ላኪን እዚ ትምህርቲ እዚ መን ሓልይዎ? መን ዘውቲርዎ? መን ኣብ ልቢ ዑለማ ኣፍቂርዎ? መን እዩ? ረቢ ስብሓነሁ ወተዓላ። ረቢ ሳሊሒን ሙኽሊሲን ይግበረና። ኢዘን ሓደ ሰብ ተይሉሲ ንምንታይ ብርሃን ስዒድ ኩሉ ሻዕ ጸኒሑ ብለና፣ ሓደተና ኢስሓቅ፣ ሓደተና ፉላን፣ ሓደተና ፉላን፣ ኣየድልን እዩ? ላ፣ የድሊ እዩ በሃለ እየ። ዓለል ኣቀልሲ ኣብዚ ደርሲ ናህና ክንዝክሮም ረቢ ርሓመሎም ክንብል። ጂ ክምለስ ኣብቲ ደርሲ ናህና፣ ነዚ ሓዲስ እዚ እውን ኣልኢማም ሙስሊም ረሒመሁላህ ዘኪርዎ ኢልናኩም። ጽቡቕ። ድሕሪ ኣልኢማም ሙስሊም ከ መን ዘኪሩ? ኣልኢማም ኣትርሚዚ፣ መሐመድ ብን ሰውረት ኣትርሚዚ ረሒመሁላህ። እሱ ከማን ኢልካ፣ حدثنا ابن أبي عمر قال حدثنا عبد الوهاب عن أيوب عن أبي قلابة عن أنس أن رسول الله صلى الله عليه وسلم። ወትርእዩ ኣለኹም እቲ መንገዲ ዳርጋ ሓደ እዩ። ኩላቶም ዳርጋ عن ابن أبي عمر، عن ابن أبي عمر، عن عبد الوهاب، عن أيوب، عن أبي قلابة። መብዛሕቶም ብኸምዚ እዮም ዘኪሮሞ ዘለዉ። وعن أنس رضي الله تعالى عنه قال: ثلاث من كن فيه وجد بهن طعم الإيمان። ሪኢኻ፣ ኣብዚ ኸዓ ኣብቲ حلاوة الإيمان ዝብል ነይሩ፣ ኣብዚ ኸዓ طعم الإيمان። ኢዘን እቲ ኢማን ጣዕሚ ኣለዎ፣ መቐረት ኣለዎ። من كان الله ورسوله أحب إليه مما سواهما، وأن يحب المرء لا يحبه إلا لله، وأن يكره أن يعود في الكفر بعد إذ أنقذه الله منه، كما يكره أن يقذف في النار። ተማም። እዚ እውን ማዕንኡ ዘኪረልኩም ነይረ። ላኪን ኣብዚ ሕጂ ብዛዕባ ናይ ረብን ናይ ረሱልን ቀዳማይ ገይርዎ ኣሎ። ብዛዕባ ፍቕሪ ናይ መሓባ ፊላህ ከኣ ካልኣይ ገይርዎ ኣሎ። ወብዛዕባ ከኣኒ ኣብ ኩፍሪ ንክምለስ ከኣ ዓብዩ ተንከል ከም ምዃኑ ከኣ ሳልሳይ ገይርዎ ኣሎ ማለት እዩ። እዚ ኣልኢማም ኣትርሚዚ ከምዚ ገይሩ ከኣ ዘኪሩ። ሕጂ ንሕና ከምዚ ዝኣመሰለ ሓዲስ ክንርኢ ከለና ክቡራት ሰማዕትና፣ ኢማም ኣልቡኻሪ፣ ኢማም ሙስሊም፣ ኢማም ኣትርሚዚ ክዝክሮ እንከሎ፣ ባእ ማለት እዚ ሓዲስ እዚ ነቕዲ ይብል ሓዲስ እዩ። እዞም ኩሎም ዑለማ ዘኪሮሞ ከም ከለና፣ ኢዘን ትኽ ኢልና ክንሰምዖ ግብኣና። ከምኡ እውን ድሕሪ الإمام الترمذي መን ይመጽእ? الإمام النسائي። قال رحمه الله تعالى: أخبرنا إسحاق بن إبراهيم قال: أنبأنا جرير عن منصور عن طلق بن حبيب عن أنس። እዚ ካልኣይ መንገዲ እዩ። እዚ ሕጂ መንገዲ እብን ኣቢ ዑመር ኣይኮነን። እዚ ብካልእ መንገዲ ኢስሓቅ እብን ኢብራሂም። أنبأنا جرير عن منصور عن طلق بن حبيب عن أنس بن مالك قال: قال رسول الله صلى الله عليه وسلم: ثلاث من كن فيه وجد بهن حلاوة الإيمان وطعمه። ክልቲኤን ተዘኪረን ኣብዛ ሪዋያ እዚኣ፣ حلاوة الإيمان وطعمه። ክልቲኤን ብሓንሳእ ተዘኪረን። أن يكون الله عز وجل ورسوله أحب إليه مما سواهما، وأن يحب المرء لا يحبه إلا لله، وأن توقد نار عظيمة فيقع فيها أحب إليه من أن يشرك بالله شيئا። ሪኢኹም? እዛ ሳልሰይቲ ሕጂ ኢልካ وأن توقد نار عظيمة፣ ያኒ ሓዊ ሃልሃል ኣቢልካ ኣብኡ ክትጠብሶ ይሕሾ ካብ ኣብ ሽርክ ቢላህ ክኣቱ። እዚ ኸኣ እዩ ዘዛርበና ክቡራት ሰማዕትና፣ ሽርክ ቢላህ ዓዚም ከም ምዃኑ። ሸኽ እከለ ተሓደሩና ተወከሉና፣ ሸኽ ምዘምል፣ ሸኽ ዓብዱልቃድር ጀላኒ፣ እዚታት ኣብ ዓድና ዝርከብ ሽርክ፣ ሽርክ ቢላህ ሙንከር ዓዚም። ስለዚ ቶባ ክንብል ይግብኣና። ኩላህና ኣብዚ ነገር እዚ ኣቲና ዘለና፣ ዓበይቲ ንኹን ንኣሽቱ፣ እዚ ነገር እዚ መጽብዓ ይኹን፣ ተወኩል ይኹን፣ ተሓደሩና ይኹን፣ ሊላሂ ተዓላ ክኸውን ኣለዎ። ሊላህ። ላ ንዓብዱልቃድር ኣልጂላኒ፣ ወላ ንሰይድና ሙሓመድ ሰለላሁ ዐለይሂ ወሰለም፣ ወላ ንመላኢካ፣ ወላ ንእምኒ፣ ወላ ንጎቦ፣ ወላ ንኦም ኣይከውንን እዩ፣ ኣይግባእን እዩ፣ ክልኩል እዩ። እዚ እንታይ ኢኹም ትብልዎ ብትግርኛ? ኣምልኾት ኢኹም ትብልዎ ወይ መግዛእቲ፣ ዒባዳ ሊላሂ ተዓላ ክኸውን ኣለዎ። ሕጂ ኣብ ተውሒድ ዝኣተወ ንዓ እቶ ሽርክ ክትብሎ ከለኻ ላ። እሞ ሓዊ እጒድና ኣብዚ ሓዊ ክንድርበየካ ኢና ወይ ኣብ ሽርኪ ተመለስ። ንበዓል ዓብዱልቃድር ኣልጂላኒ፣ ኣደም ኣልኪናኒ፣ እዚኣቶም ክተመስግኖም ኣለካ። እዚኣቶም ኣምልኾትካ ክትህቦም ኣለካ። በዚኦም ጌርካ ናብ ረቢ ክትበጽሕ ኣለካ። ተኣቢኻ ኣብዚ ሓዊ ክንጠብሰካ ኢና ተኢሎሞ፣ ዓብዪ ኢማን ኣብ ልቡ ስለ ዘሎ፣ ላ፣ ኣብዛ ሓዊ ደኣ ጥበሱኒ እምበር፣ ኣነሲ ሽርካ ምስ ረቢ ኣይገብርን ይብል። እዚ እቲ ትርጉም ናይዚ ሓዲስ ንብለኩም ዘለና። ኢዘን ኣልኢማም ኣነሳኢ እውን ዘኪርዎ ንብለኩም። ከምኡ ኸዓ ኣልኢማም ኣነሳኢ እውን ደጊሙ ኸዓ ዘኪሩ ብኻልእ መንገዲ፣ قال أخبرنا علي بن حجر قال حدثنا إسماعيل عن حميد عن أنس عن النبي صلى الله عليه وسلم። ብኻልእ ኣሰብኡት ከኣ፣ ብኻልእ ርዋት ድማ ኣምጺእልና ኣልኢማም ኣነሳኢ። ይብል፣ ثلاث من كن فيه وجد بهن حلاوة الإيمان أو حلاوة الإسلام። ኣሃ፣ ኣብዚ እውን ካብ ኢማን ድብል ኢስላም። እነ ጠብዓን ኢስላም ወኢማን ከኣ ብሓንሳብ ተመጺኦም፣ ኢስላም ንበይኑ እዩ፣ ኢማን ንበይኑ እዩ። ነንበይኖም ተመጺኦም ከኣኒ ሓደ እዩ ኩሉ። ኣብዚ حلاوة الإيمان ኣይበለን፣ እንታይ ደኣ ኢሉ? حلاوة الإسلام። من كان الله ورسوله أحب إليه مما سواهما ومن أحب المرء لا يحبه إلا لله، ومن يكره أن يرجع إلى الكفر كما يكره أن يلقى في النار። ኣብዚ እውን እንታይ ንጥቀም? እቲ ሓዲስ ብተፈላለየ መንገዲ ክተንብቦ ከለኻ ማዕንኡ ርድኣካ፣ ብዝያዳ ማዕንኡ ርድኣካ። ኣብቲ ሓላወተል ኢማን ኢሉ፣ ኣብዚ ከኣ ሓላወተል ኢስላም ኢሉ ንብለኩም። እዚ ካልኣይቲ ርዋያ ናይ ኢማም ኣነሳኢ ዘኪርና ማለት እዩ። ብድሕሪ ኢማም ኣነሳኢ ኣብ ደረጃ ኢማም እብን ማጃ መጽእ። الإمام ابن ماجه ከ እንታይ ኢልና እስከ ንርኣይ ኢልካ። قال الإمام ابن ماجه رحمه الله تعالى: حدثنا محمد بن المثنى ومحمد بن بشار قال: حدثنا محمد بن جعفر قال: حدثنا شعبة قال: سمعت قتادة يحدث عن أنس بن مالك قال: قال رسول الله صلى الله عليه وسلم: ثلاث من كن فيه وجد طعم الإيمان، وقال بندار: حلاوة الإيمان. من كان يحب المرء لا يحبه إلا لله، ومن كان الله ورسوله أحب إليه مما سواهما، ومن كان أن يلقى في النار أحب إليه من أن يرجع في الكفر بعد إذ أنقذه الله منه. ያ ሰላም! እዚ ኸኣ ሓድሽ መንገዲ ብዛዕባ፣ ብመንገዲ ኢማም እብን ማጃ ረሒመሁላሁ ተዓላ፣ ሓድሽ መንገዲ እዩ። ሓደሽቲ ሰብኡት፣ ሓደሽቲ ዑለማ ኣምጽኢልና። መሓመድ ብን ሙሰና ወመሓመድ ብን በሻር፣ መሓመድ ብን ጃዕፈር ወሹዕባ። ሰሚዕቱ ቀታዳ። ቀታዳ ምሳና መጽእ ነይሩ፣ ላኪን እዚ እቲኣቶም ካልኦት ሰብኡት እዮም። ኣብዚ ኸ ሓድሽ ነገር ኣምጽኢልና። ثلاث من كن فيه وجد طعم الإيمان، وقال بندار وجد حلاوة الإيمان። ክልቲኤን ተዘኪረን። ኣብዚ ኸኣኒ ብምንታይ ጀሚሩ? من كان يحب المرء لا يحبه إلا لله። ብዛዕባ ናይ መሓባ ጀሚሩ ማለት እዩ። እቲ ኣላህ ወረሱሉ ኸኣ ኣብ ማእከል ገይርዎ፣ ወኣብ ኩፍሪ ከይምለስ ከኣኒ ሳልሰይቲ ገይርዎ ማለት እዩ። እዚ ሪዋያ ናይ ኣልኢማም እብን ማጃ ረሒመሁላሁ ተዓላ። ወንረቢ ንልምን ስብሓነ ወተዓላ፣ ኢማን ቀጥ ዘይብል ክህበና፣ ወካብ ኩፍሪ ከኣኒ ሽርክ ከኣ ረቢ ከርሕቐና። الإمام أحمد رحمه الله تعالى أيضا في مسنده ነዚ ሓዲስ እዚ ዘኪርዎ። قال الإمام أحمد رحمه الله تعالى: حدثنا عبد الوهاب قال حدثنا أيوب عن أبي قلابة عن أنس። እዚ ኸኣ ነፍሱ እቲ መንገዲ ናይ ኢማም ኣልቡኻሪ ዝዘከሮ፣ እዚ ድማ ዘኪርዎ ኣሎ ማለት እዩ። الإمام أحمد. ثلاث من كن فيه وجد بهن حلاوة الإيمان، أن يكون الله ورسوله أحب إليه مما سواهما። ነፍሲ እቲ ቃል ናይ ኢማም ኣልቡኻሪ ዘኪርዎ ኣሎ الإمام أحمد رحمه الله. وأن يحب المرء لا يحبه إلا لله، وأن يكره أن يعود في الكفر بعد إذ أنقذه الله منه، كما يكره أن يوقد له نار فيقذف فيها። እዚ الإمام أحمد رحمه الله ብቁጽሪ 12,002 ዘኪርዎ ማለት እዩ። ከምኡ እውን 12,765 እውን ዘኪርና الإمام أحمد رحمه الله تعالى። እዚ ኸኣ ብኻልእ መንገዲ ማለት እዩ። قال الإمام أحمد رحمه الله تعالى: حدثنا محمد بن جعفر قال حدثنا شعبة وحجاج قال حدثني شعبة قال سمعت قتادة يحدث عن أنس بن مالك قال قال رسول الله صلى الله عليه وسلم: ثلاث من كن فيه وجد طعم الإيمان، من كان يحب المرء لا يحبه إلا لله، ومن كان الله ورسوله أحب إليه مما سواهما، ومن كان أن يلقى في النار أحب إليه من أن يرجع في الكفر بعد إذ أنقذه الله منه። ኣብዚ ድማ ትምልከቱ ኣለኹም፣ እቲ ዝበልናኩም ናይ ዓንተወይ ቀዳማይ ነገር ገይርዎ፣ من كان يحب المرء لا يحبه إلا لله፣ እዛ ቃል እዚኣ ቀዳማይ ገይርዋ ኣሎ ኣብዚ ሓዲስ እዚ። እዚ ከኣኒ ኢልናኩም ሓንሳብ ሓንሳብ ነቲ ቀዳማይ ይገብሮ፣ ሓንሳብ ሓንሳብ ከኣ ነቲ ሓደ ቀዳማይ ይገብሮ ንብለኩም ማለት እዩ። እወ ክቡራት ሰማዕትና፣ ብዝተፈላለየ መቸም الإمام أحمد رحمه الله ዘኪርዎ ነዚ ሓዲስ እዚ። ከምኡ እውን ብቁጽሪ 12,700 83 እውን ዘኪርዎ رحمه الله ብኻልእ መንገዲ እዩ ማለት እዩ። እዚ قال حدثنا المؤمل بن إسماعيل وعفان قال حدثنا حماد بن سلمة قال حدثنا ثابت عن أنس ወዘኪርዎ እቲ ሓዲስ። እዚ እውን ብኻልእ መንገዲ ዘኪርልና። ከምኡ እውን ኢማም ኣሕመድ ብተፈላለየ መንገዲ ከኣ ዘኪርዎ፣ 13,592፣ 13,875፣ 13,912፣ 13,995፣ 14,070። እዚ ተፈላለየ ሪዋያት ክኸውን ከሎ፣ ዝያዳ ማዕና ከኣ ስለ ዝህበና፣ ብኹሉ ኣንቢብና ክንቀርእ እንከለና ማዕና ይህበና። መጨረሻ ዝዘከሮ الإمام رحمه الله ኣሕመድ ክንዝክር ክንቀርኣልኩም ኢና። መጨረሻ ሓዲስ ብቁጽሪ 14,070። قال الإمام أحمد رحمه الله تعالى: حدثنا عفان قال حدثنا حماد عن ثابت عن أنس أن رسول الله صلى الله عليه وسلم قال: ثلاث من كن فيه وجد حلاوة الإيمان: من كان الله ورسوله أحب إليه مما سواهما، والرجل يحب الرجل لا يحبه إلا لله، والرجل أن يقذف في النار أحب إليه من أن يرجع يهوديا أو نصرانيا. እዚኣ እውን ኣብዛ ዝያዳ እዚኣ ርኢኹም፣ ክንደይ ሰባት ኣብ እስልምና ኣትዉ፣ ክርስትያናይ ነይሩ ኣብ እስልምና ኣትዉ፣ ወየሁዲ ነይሩ ኣብ እስልምና ኣትዉ። እዚኣቶም መብዛሕቱ ግዜ እስልምና፣ ጣዕሚ ናይ እስልምና እንድሕር ፈሊጦም፣ በፍጹም ኣብቲ ኩፍሪ ኣይምለሱን እዮም። ላ ኣብ ክርስትያን ኣይምለስ፣ ወላ ኣብ የሁድያ ኣይምለስ። እዚ ኸኣ ርኢናዮ ኢና፣ ወላ እቶም ደቂ ዓድና ብሓቂ ኢማን እስልምና ኣብ ልቦም እንድሕር ኣትዩ፣ ወላ እቶም ኣቕሽሽቲ ተቐተልዎም፣ ወላ ተኣሰርዎም፣ ወላ ተኸትከትዎም፣ ወላ ካብቲ ቤተሰቦም ወላ ይብተኽዎም፣ ካብ እስልምና ኣይወጹን እዮም በፍጽም። እዚ እቲ ማዕና ዝዘከርዎ ሰይድና መሓመድ ሰለላሁ ዐለይሂ ወሰለም። ኣማ ንመስለሓ ኢሉ ኣብ ዲን እስላም ዝኣተወ፣ ገና እቲ ልቡ መቐረቱ ናይ እስልምና ዘይፈለጠ፣ ዘይተማሃረ፣ እንታይ ከም ምዃኑ እስልምና ዘይፈለጠ፣ ንኽምርዓው ኢሉ ንጓል ኣንስተይቲ ኢሉ ዝኣተወ፣ ንመስለሓ ናይ ገንዘብ ኢሉ ክወስድ ኢሉ ዝኣተወ፣ መን ከም ምዃኑ ክቡር ጎይታ ከይተማሃረ፣ እቲ ጣዕሚ ናይ እስልምና ከይፈለጠ እንድሕር ደኣ ኣብ እስልምና ኣትዩ፣ እዚ ብስሁላ ኣብ ኩፍሪ ምለስ ማለት እዩ። ብስሁላ ምለስ። ሊዛሊክ ቤተሰቡ ክርስትያን ተመለስ ተኢሎሞ ኣብኣ ከሎ ይምለስ። ክንቀትለካ ኢና ክነብላ ኢና ገና ከይበጽሑ እንከለዉ ይምለስ። ወይ ከኣ እታ ተመርዓዋ እንድሕር ጸሊኣቶ በቃ ኣብቲ ኩፍሪ ከኣ ምለስ። ንዓይሊ እዩ እምበሪ ኣብ እስልምና ኣትዩ ነታ እስላመይቲ ክምርዓው ኢሉ፣ ንእስላመይቲ ኣይግብኣን እዩ፣ ኣይፍቀዳን እዩ ንክስታናይ ክትምርዓው። ሕጂ ንሳ እስላመይቲ እያ፣ ኣነ እስላመይቲ እየ፣ ክትምርዓወኒ እንድሕር ደሊኻ፣ ኣብ እስልምና እቶ። ሕጂ እቲ እስልምና ንምእታው ፈሊጡ ኣይኮነን፣ እንታይ ደኣ ንዓ ንክምርዓዋ ኢሉ እዩ። ሕጂ ምስ ተበኣሱ፣ ተመርዒዋሲ ምስ ተበኣሱ፣ እንድሕር ፍትሓኒ ተኢላቶ፣ ተፈቲሕዋ ኣብ ኩፍሪ ምለስ፣ ኣብቲ ዝነበሮ ምለስ። ነስኣል ላህ ኣልዓፍያ ወሰላማ። እዚ ኸኣ እቲ ሪዳ ዝበሃል ኣብ እስልምና እዩ። ላኪን ጣዕመ ልኢማን እንድሕር ደኣ ኣትዩ፣ ኣብ ልቡ ብሓቂ ተኣትዩ፣ ሰጋዳይ፣ ጸዋማይ፣ መን ከም ምዃኑ ጎይትኡ ፈሊጡ፣ ዛንታ ናይ ሰይድና መሓመድ ኣንቢቡ፣ ቁርኣን ከሪም ተፍሲሩ ፈሊጡ፣ ላ ይምክን ክምለስ፣ ወላ 1000 ሻዕ ንሳ ትበሎ ኣነ ኣይፈትወካን እየ ይብላ፣ ምንም ሽግር የለን። ፋጢማ ተኸይዳ ሳሊሓ ትመጽእ። ሳሊሓ ተኸይዳ ከኣ ሓሊማ ትመጽእ። ምንም ሽግር የለን ናይዚ። ላኪን እንድሕር ደኣ ኢማን ዘይብሉ ኮይኑ ወልዕያዙ ቢላህ ኣብ ኩፍሪ ይምለስ። ኢዘን እዛ ሪዋያ እዚኣ እውን ተፍልጠና እኑ ኣብቲ ኣብ ሽርኪ ኢልካ ኣብዚ ድማ ኣብ የሁድየን ኣው ነስራንየን ኢሎም ሰይድና መሓመድ ዓለይሂ ሰላቱ ወሰላም እዛ ሪዋያ እዚኣ ድማ ኣረዲኦምና ንብለኩም። ሕጂ እንታይ ሕቶ ኣለና ክቡራት ሰማዕትና? እዚ ሓዲስ እዚ ሲ ብመንገዲ ሓደ ሰሓቢ ኣነስ ተባህለ እዩ መጺና። ካልእ ሰሓቢ ዶ ኣሎ? ነዚ ነገር እዚ ዘረጋግጽ ሸዋሂድ ይብልዎ ዑለማ። መሰኻኸሪ ዶ ኣለካ ይበሃል። ኣብ ቤት ፍርዲ እንድሕር ኸይድካ፣ እሂ ከምዝን ከምዝን ተረኺብዎ መሰኻኸሪ ኣለካ? እወ ኣለውኒ። መን እዮም? ሕጂ ኸዓ ኣብዚ ድማ መሰኻኸሪ ኢልካ፣ حديث عن أبي هريرة፣ ከምኡ እውን عن أبي رزين العقيلي፣ እዚኣቶም ክልቲኦም መሰኻኸሪ ናይ ኣነስ ብን ማሊክ እዮም። ሓደ ኣልኢማም ኣሕመድ ዘኪርዎ፣ ሓደ ኸዓ በርዱ ኣልኢማም ኣሕመድ እዩ። ክልቲኦም ብሪዋየት ኣልኢማም ኣሕመድ ዘኪርዎ ማለት እዩ፣ رحمه الله تعالى። ካልእ እውን ዘኪሮም ኾኑ፣ ላኪን ምሳይ ዘሎ መጽሓፍ ነዘን ክልተ እዚኣቶም ይዝክር። እስከ ንበል ንርኣይ እንታይ ይብለና ኣልኢማም ኣሕመድ። قال الإمام أحمد رحمه الله تعالى: حدثنا محمد يعني بن جعفر وهاشم قال: حدثنا شعبة قال هاشم: أخبرني يحيى بن أبي سليم سمعت عمرو بن ميمون، وقال محمد عن أبي بلج عن عمرو بن ميمون عن أبي هريرة رضي الله تعالى عنه عن النبي صلى الله عليه وسلم قال: من أحب، وقال هاشم: من سره أن يجد طعم الإيمان فليحب المرء لا يحبه إلا لله عز وجل. يا سلام، انتهى الحديث. በዛ ቃል እዚኣ እቲ ሓዲስ ተወዲኡ። እዚ ጠብዓን الإمام شعيب الأرناؤوط إسناده حسن ኢልካ፣ إسناده حسن። እዋ። ካልኣይ ድማኒ፣ ኣብ ካልኣይ፣ እወኒ። እዚ ናይ ኢማም ኣሕመድ رحمه الله تعالى ዘኪርና፣ ኣብዚ ድማኒ والذي نفس محمد بيده፣ እወ፣ الإمام أحمد رحمه الله وأبو رزين ከኣኒ ዘኪርና ንብለኩም። እወ። قال الإمام أحمد رحمه الله تعالى: حدثنا علي بن إسحاق قال: أخبرنا عبد الله يعني ابن المبارك قال: أخبرنا أو أخبرنا عبد الرحمن بن يزيد بن جابر عن سليمان بن موسى عن أبي رزين العقيلي رضي الله تعالى عنه قال: أتيت رسول الله صلى الله عليه وسلم فقلت: يا رسول الله، كيف يحيي الله الموتى؟ قال: أما مررت بأرض من أرضك مجدبة ثم مررت بها مخصبة؟ قال: نعم. قال: كذلك النشور. قال: يا رسول الله، وما الإيمان؟ قال: أن تشهد أن لا إله إلا الله وحده لا شريك له، وأن محمدا عبده ورسوله، وأن يكون الله ورسوله أحب إليك مما سواهما، وأن تحرق في النار أحب إليك من أن تشرك بالله، وأن تحب غير ذي نسب لا تحبه إلا لله عز وجل، فإذا كنت كذلك فقد دخل حب الإيمان في قلبك، كما دخل حب الماء للظمآن في اليوم القائظ. قلت: يا رسول الله، كيف لي بأن أعلم أني مؤمن؟ قال: ما من أمة أو هذه الأمة عبد يعمل فيعلم أنها حسنة وأن الله عز وجل جازيه بها خيرا، ولا يعمل سيئة فيعلم أنها سيئة ويستغفر الله عز وجل منها ويعلم أنه لا يغفر إلا هو، إلا هو مؤمن. ርኢኹም? እዚ ሓዲስ እዚ መሰኻኸሪ ናይ ሓዲስ ኣነስ፣ እቲ ማዕና ዝበልናዮ ኣብዚ ኣጸቢቑ በሪህልና ንብለኩም። ክቡራት ሰማዕትና፣ ቅድሚ ሕጂ እውን እዚ ሓዲስ እዚ ዘኪረዮ ነይረ። ክምለስ ዝደለየ ብቁጽሪ 16 ናይ ሰሒሕ ኣልቡኻሪ ሸርሕ ክረኽቦ ይኽእል እዩ ንብለኩም። بارك الله فيكم። ካብዚ ቀጺለ ክብል ዝደሊ ክቡራት ሰማዕትና፣ እዚ ሓዲስ እዚ ከምቲ ትርእይዎ ዘለኹም ሓዲስ ሰይድና ሙሓመድ عليه الصلاة والسلام ብዛዕባ ናይ ኢማን። طبعا أن يكون الله ورسوله أحب إليه مما سواهما፣ እዚ ነገር እዚ ርኢናዮ ኢና ኣብ ብዙሕ ዛንታታት ናይ ሰሓባ رضوان الله عليهم። ብጣዕሚ ከመይ ኢሎም ንረብን ንረሱልን ይፈትዉ ነይሮም። ምእንቲ ንረቢ ኢሎም ብዙሕ ነገራት ገይሮም። ቀዳማይ ነገር ብዘበን መካ ልሙከረማ ምእንቲ ንረቢ ስብሓን ወተዓላ ከርድዩ ክብሉ ዓዶም ገዲፎም ንዓድና ክልተ ሻዕ መጺኦም። هجرة إلى الحبشة الأولى والثانية ዝበሃል። ወበዓል አቡ ዐማር፣ በዓል ቢላል፣ ክንደይ ተሰኪሞም መውቃዕቲ ዝውቅዑ ዝነበሩ፣ ወአብ ርእሲ ቢላል ዓቢ እምኒ፣ ኣብ ብርቱዕ ዝኾነ ጸሓይ ጸቒጦም፣ ተመለስ፣ ካብ ሃይማኖትካ ተመለስ፣ ኩፍሪ እንጠቅ ይብልዎ ነይሮም። ቢላል ብጀካ አሐዱን አሐድ ፈርዱን ሰመድ እናበለ ይምልስ ኣይነበረን። ያው ከማን ሓይቶሞ፣ ኣንታ ቢላል፣ እዚ ኩሉ መውቃዕቲ፣ እዚ ኩሉ ዓዛብ እንዳወረደካ ከሎሲ፣ ከመይ ጌርካ ትጽመም ነይርካ? ኣሞ ኣብ፣ ያኒ፣ ናር ዝኾነ ጸሓይ፣ እቲ እምኒ ብጸሓይ ዝተወቕዐ፣ እቲ መሬት ብጸሓይ ዝተወቕዐ፣ ከመይ ጌርካ እዚ ትስከም ነይርካ? ኢሎሞ። ኢልዎም፣ ኣነ መቐረት ናይ ኢማን ረቢ ሓደ ከም ምዃኑ፣ ምስቲ ዓዛብ ዝወርደኒ ዝነበረ ምስ ሓወስክዎ፣ እቲ ዓዛብ ጠፊኡ፣ እቲ መቐረት ናይ ኢማን ክብ ኢሉ ላዕሊ ተረኺቡ። ሕጂ ወላ ይስምዓኒ ነበረን። ምስቲ መቐረት ናይ ኢማን ወላ ይስምዓኒ ነበረን እቲ መቕጻዕቲ። ከምኡ እውን ሱመያ ምእንቲ ላኢላሃ ኢለላህ መሐመድ ረሱሉላህ ስለ ዝበለት ኣቡ ጀህል ቀቲልዋ። ወረቢ ድማ ኣብ በድር ቀቲልዎ። ሕጂ ሰይድና መሐመድ ክሓልፍ ከሎ፣ صبرا آل ياسر فإن موعدكم الجنة ይብሎም ነይሩ። ኣላህ፣ هنيئا، هنيئا لأهل أبي ياسر وياسر بن عمار رضي الله تعالى عنهم جميعا። ከምኡውን ሰሓባ እዚ ንረቢ ንረሱልን ስለ ዝፈተዉ፣ ከም ዝበልናኩም፣ ተጓዓዙ ንመዲና ሙነወራ ምስ በልዎም፣ ገዛኹም ገዲፍኩም፣ ገንዘብኩም ገዲፍኩም፣ ንብረትኩም ገዲፍኩም፣ ያላ ንመዲና ኪዱ። መዲና ሓድሽ ዓዲ እዩ። ኣብኡ ኣላሁ ኣዕለም ስራሕ ይረኽቡ ኣይረኽቡን፣ ከመይ ክኾኑ እዩ እቲ ኣነባብራ ናቶም። ሰዓብ እዩ ዓድኻ ክትገድፍ፣ ሞት ይሕሸካ። ولو أنا كتبنا عليهم أن اقتلوا أنفسكم أو اخرجوا من دياركم ما فعلوه إلا قليل منهم። እቲ ካብ ዓድኻ ምጋሽ ዳርጋ ነብስኻ ምቕታል ማለት እዩ። ፈረበል ዓለሚን ኩላትኩም ክትሃጅሩ ኣለኩም፣ ዓድኹም ገዲፍኩም፣ መካ ገዲፍኩም ናብ መዲና ክትከዱ ኣለኩም ምስ በሎም፣ ኩሎም መርሓባ ኢሎም ከይዶም። እቶም ዘይከዱ ዓቢ ዘንቢ ኣርተኪቦም። ላኪን መብዛሕቶም ሰሓባ ጌሾም፣ ከም በዓል ኣቡበክር ወዑመር ወዑስማን፣ ኩሎም ጌሾም። ከመይ ደኣ ምሰለ ዓዶም ገዲፎም፣ ክንደይ ሃፍቲ ገዲፎም፣ ከመይ ደኣ ምሰለ ገዛውቲ ገዲፎም፣ ኣብቲ ዓዲ ዝነበሩሉ ገዲፎም ከይዶም። ንምንታይ? لأن الله ورسوله أحب إليه مما سواهما። ብጣዕሚ ንረብን ንረሱልን ስለ ዘፍቀሩ፣ ስለ ዝፈተዉ፣ እቲ ርዳ ናይ ረቢ ስለ ዝደለዩ፣ ሃጂሮም። ወከምኡ እውን ንሰይድና መሐመድ ዓለይሂ ሰላቱ ወሰላም ብጣዕሚ ይፈትውዎ ነይሮም። ብጣዕሚ። ሰይድና መሐመድ ሰለላሁ ዐለይሂ ወሰለም ውዱእ እንድሕር ደኣኒ ውዱእ ገይሮም፣ እቲ ንጣብ ናይ ውዱእ ናቶም ኣብ መሬት ይወርድ ኣይነበረን። ነቲ ውዱእ ናቶም ይበኣሱ ነይሮም። ንዓይ ሃበኒ፣ ንዓይ ሃበኒ፣ ናብ ተረፍ ናይ ውዱእ። ርኢኻ? ከምኡ እውን ሰይድና መሐመድ እንድሕር ደኣኒ ጨጉሮም ቀምቂሞም፣ እቲ ጨጉሪ ንሰሓባ ይዝውትውርዎ ነይሮም። ሰሓባ ከኣኒ ፋሕፋሕ ኣቢሎም፣ ቆቁሩብ ትወስድ፣ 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 ጨጉሪ ናይ ሰይድና መሐመድ ዓለይሂ ሰላቱ ወሰላም በረካ ስለ ዝነበረ። ሓታ ጥፍጣፎም፣ ሓታ ዓኽታ ናቶም በረካ እዩ ነይሩ ናይ ሰይድና መሐመድ ሰለላሁ ዐለይሂ ወሰለም። እዚ ከኣ ዓቢ ፍቕሪ ናይ ሰይድና መሐመድ ከም ምዃኑ የረድኣካ። ከምኡ እውን ሰይድና መሐመድ ክንምንታይ ከም ዝፈትዎ ሰሓባ፣ ያኒ ብዙሕ ዛንታታት ርኢና። ሰሓባ ንሰይድና መሐመድ ብጣዕሚ ከም ዝፈትዎ ብሩሖም ተኣሽሞም። ኣብ ገዝወት ኡሑድ ተዋጊኦም፣ እቶም ኩፋር ቁረይሽ ንሰይድና መሐመድ ክወግእዎ ኢሎም ምስ ተኻበቡ፣ ሰይድና መሐመድ ኢሎም ንኣንሳር፣ "من يصدهم عنا وله الجنة؟" ኣንሳር እቶም ዝበሉ፣ ኣብ በይዓት ኣልዓቀባ ትዝክርዎ ተኾንኩም፣ ኢሎሞ፣ "ንሕና ክንከላኸለልካ ኢና፣ ንዓኻ ክንብል፣ እወ፣ ብደቅናን በንስትናን ብገንዘብናን ክንከላኸለልካ ኢና" ኢሎሞ ንሰይድና መሐመድ። ሕጂ ንህሌት ውግእ ተረኺቡ፣ ረበል ዓለሚንመ የብተልዮም እንድዩ፣ ሐቆም ድዮም፣ ሐስዮም ድዮም፣ እስኪ ክርእዩ ድዮም፣ ከመይ ከም ምዃኑ፣ ውግእ ምስ ተላዕለ፣ መን የሱዱሁም ዓና ኢሎም ሰይድና መሐመድ። ፈትሽዓተ ወተሃደር ካብ ኣንሳር ኣብ ቅድሚ ሰይድና መሐመድ ሞይቶም። ምእንቲ ንሰይድና መሐመድ ዓለይሂ ሰላቱ ወሰላም ከይትንከፉ ኢሎም። ትሽዓተ። ያው ከማን ኣንስቲ በዓል እሙ ኑሰይባ ብረት ተሰኪመን ይዋግኣ ነይረን። ያኒ ሰበይቲ እያ እዚኣ ክትዋጋእ ኣይግብኣን እዩ። ላኪን ሰይድና መሐመድ ኣብ ኸጠር ስለ ዝነበረ፣ ኣብ ዓብዪ ዳንጀር ስለ ዝነበሩ፣ ብረት ተሰኪማ ትዋጋእ ነይራ። هذا هو أن يكون الله ورسوله أحب إليه مما سواهما። ያው ከማን ኣብ ኢዳ ተወጊኣ፣ رضي الله عنها وأرضاها። ومن يطيق ما تطيقين يا أم نسيبة ይብልዋ ነይሮም ሰይድና መሐመድ። መን ይስከሞ እስኺ ትስከምዮ ዘለኺ ይብልዋ ነይሮም። ከምኡውን ፍቕሪ ናይ ሰሓባ ንሰይድና መሐመድ፣ ኣቡ ዱጃና ሰኽር ብን ሓርብ ተባህለ፣ ብማንቲ ክራማ ክወቕዑ እንከለዉ ኣብ ሕቑኡ ንሰይድና መሐመድ ዓለይሂ ሰላቱ ወሰላም ክከላኸል ክብል፣ ያኒ፣ ኣሽሓት ኣይብልን፣ ላኪን ሚኣት ሙምኪን ይኸውን ኣብ ሕቑኡ ብማንቲ ክራማ ወቒዖሞ ነዚ ሰሓቢ እዚ። ማሻኣላህ፣ ተሪር ሰሓቢ እዩ ነይሩ፣ ይከላኸል ነይሩ ሰይድና መሐመድ። ከምኡ እውን በዓል ኣቡ ዑበይዳ፣ በዓል ጠልሓ፣ በዓል ኣቡ በክር፣ ኩሉ እዮም እዚኣቶም ንሰይድና መሐመድ ይከላኸሉ ነይሮም። ንምንታይ? ስለ ዝኣመኑ። እዚ እዩ ረሱል ናይ ረቢ ስብሓነ ወተዓላ። ጽባሕ ንግሆ ዓብዪ ጀና ኣሎ፣ ጽባሕ ንግሆ ሓዊ ጀሃነም ኣሎ፣ ኣዱንያ ደኣ ከያዲት እንድያ ኢሎም ንሰይድና መሐመድ ተኸላኺሎም ብዝከኣሎም ገይሮም። ያው ከማን ኣብ ገዝወት ኡሑድ፣ ገዝወት በድር እምበረ ጠጠው ኢሎም ከለዉ፣ ሰይድና መሐመድ ንሓደ ሰዋድ ዝተባህለ ኣብ ከብዱ ብዕንጨቲ ገይሮም ግብ ኣቢሎሞ። ዋ ትፈልጥ ኢኻ፣ ሰይድና መሐመድ ኣይዋቕዑን እዮም። ዋ ተንኪፍ እዮም ኣቢሎሞ እምበረ ካልእ ኣይኮነን። ሕጂ ሰሓቢ እዚ፣ ያ ረሱለላህ፣ ሃሲኻኒ፣ ሃሲኻኒ። ወንስኻ ረቢ ስብሓነ ወተዓላ ብዓብዪ ፍትሒ እዩ ልኢኽካ። ስለዚ ከምታ ዝሃሰኻኒ ኣነ ኸኣ ክሃስየካ እየ። ከብድኻ ክፈት። ሰንቢዶም ሰሓባ፣ እንታይ እዩ ዝብል ዘሎ ሰዋድ? ዋ፣ ከምዚ ዝበሃል ድዩ ንሰይድና መሐመድ? እምበርከ ሰዋድ ብልቡ ድዩ? ወሰይድና መሐመድ እውን ሰንቢዶም። ዳሕራይ ኢሎሞ ዓለይሂ ሰላቱ ወሰላም፣ ክፍት ኣቢሎም ከብዶም፣ እወ ኣነ ሃሪመካ እየ፣ ሕነኻ ፍደ ኢሎሞ። እቲ ሰዋድ ረዲየላሁ ዐንሁ ወአርዳሁ ጥር ኢሉ ነዚ ከብዶም ሓቂፉ ዳበኸየ ስዒምዎ። ዳበኸየ። በኪ፣ በኪ ይስዕም፣ በኪ ይስዕም። ዳሕራይ ኢሎሞ ሰይድና መሐመድ፣ ንምንታይ ከምዚ ጌርካ? ሰሓባ ርእዩ ኣለዉ። እዚ መውቅፍ እዚ ኣብ ማእከል ውትህድርና እዩ። ያኒ ብረቶም ተሰኪሞም ጠጠው ኢሎም ኣለዉ ንክዋግኡ ክኸዱ። እዚ ከኣኒ ከብዲ ንሰይድና መሐመድ ተኸፊቱ ከኣ ስዕሞ ኣሎ። እንዳበኸየ። ዳሕራይ ኢልዎም፣ ኦ ልኡኽ ረቢ፣ ትርእዩ ኣለኹም ንሕና ሕጂ ናብ ውግእ ኢና ንኸይድ ዘለና። ኣላሁ ኣዕለም ይመውት ወላ ይምለስ ፍሉጥ ኣይኮነን። ፈንተ ደኣ ክመውት ተኾይነ፣ እቲ መጨረሽታ ስውነት ናይ ወዲ ሰብ ዝትንክፎ ስውነትኩም ክኸውን ኢለ እየ ከምዚ ገይረ። ኣላህ፣ ኣላህ። ረአየቲ መሓባ እዚ፣ እዚ ተራእዩ ዶ ፈልጥ? ሃል ሕጂ እዚ ሰራዊት ናይዞም ተኣሽሙ ፈትዎም ዶ ከምዚ ገይሮም ነዞም እንታይ ኢላ ክቡራት ኣይኮኑን። ነዞም መራሕቲ ናይ ዓለም፣ ሃል መራሕቲ ናይ ዓለም ሰራዊት ናቶም ፈትዎም ከምቲ በዓል ሰይድና መሓመድ ንሰይድና መሓመድ ፈትዎም ዝነበሩ? እስኪ ንገሩና፣ መልሲ ሃቡና። ሰራዊት ናይ ኩሉ ሙሉእ ዓለም ወተሃደር፣ እዞም ካቢኖታታት ንመራሒ ናቶም ፈትዎ ከምዚ ገይሮም የብልዎ? ኣበደን፣ ኣበደን። ኣስላን ፍቕሪ የለን ወላ መሓባ የለን። ካብ ሞት ፈሪሑ ወይ እታ እንጀርኡ ከይትቁረጽ ፈሪሑ ኢሉ እዩ እምበረይ ከምዚ ዝገብር፣ ከምዚ መሓባን ፍቕርን ሰይድና መሓመድ ዘሎ ኣይኮነን። ኢዘን እዚ እቲ وأن يحب المرء وأن يكون الله ورسوله أحب إليه مما سواهما። ሪኻ ሳዕድ እብን ወቃስ፣ ኣዴኻ ትመውት ኣላ ኢሎሞ። ኣዴኻ ትመውት ኣላ፣ ገዲፍካ ትኸይድ ዘለኻ ዓድኻ፣ ኣዴኻ ትመውት ኣላ። ስለዚ ተጠንቀቕ፣ ተበላሽዋ ኣለኻ ብር ናትካ። ዳሕራይ ኢልዋ፣ ኣደይ ማዕረይ፣ ኣነ እዚ ሃይማኖት እዚ ኣትየዮ ዘለኹ እስልምና ኣብ ልበይ ሰፊሩ እዩ። ወላሂ ተደሊኺ ብልዒ፣ ተደሊኺ ኣይትብልዒ። 100 ነፍሲ ተትህልወኪ፣ እሞ እዘን 100 ነፍሲ፣ 100 ሩሕ ተትወጽእ፣ ኩለን ተትወጻ፣ ምእንቲ ነዚ እስልምና እዚ ኣነ ክገድፍ ኣይምዝገደፉን ነይረ። ተደሊኺ ብልዒ፣ ተደሊኺ ኣይትብልዒ ኢሉ ምስ ኣቕበጻ በሊዓ ንብለኩም። ቀሰስ ናይ ሰሓባ ብዙሕ እዩ። ብዛዕባ ናይ ኢማን ናቶም፣ ብዛዕባ ናይ እስልምና ናቶም ቀጥ ዝብል። ስለዚ ብሓቂ እስልምና ዝጠዓመ ኣብ ኩፍሪ ይምለስን እዩ ኣበደን። نعوذ بالله أن نعود في الكفر بعد إذ أنقذنا الله منه ንብለኩም። ክቡራት ሰማዕትና፣ ዕላልኩም ጥዑም፣ ዘረባኹም ጥዑም፣ ኮፍ ኢልኩም ትሰምዑና ዘለኹም፣ جزاكم الله خير። ክንደይ ኣጅር ከም ዘለኩም ኣይትረስዑ። እዚ 50 ደቂቕ ኮፍ ኢልና እሂን ምሂን ንብል ዘለና፣ ኣብ ቅድሚ ረቢ سبحانه وتعالى ደረጅኡ ዓሊ እዩ ወዓዚም እዩ። فمن ذكرني في ملأ ذكرته في ملأ خير منه እዩ ድብል ክቡር ጎይታ። سلام الله عليكم ورحمته وبركاته እንዳበልኩ ደርስና ሎማዓንቲ ይዓጹ። ጽባሕ ንግሆ ረቢ ወጽባሕ ሓሙስ፣ ጽባሕ ሶኒ ረቢ ዓይኒ ንዓይኒ የራኽበና። هذا ሓውኹም ብርሃን ይብለኩም። السلام عليكم ورحمة الله وبركاته. على نهج الرسول لنا مسير، وعند الله للساعي مصير. شغلنا عن طريقك يا حبيبا، فسيل الظيم في دمنا غزير.